ཧེ་རོད་གྱལ་པོ་ཨིན་ཟ་ནེ་ཡ་ཧུ་དཱའི་ཡུལ་ལི་བེད་ལེ་ཧེམ་མི་ནང་ང་ཡེ་ཤུ་སྐུ་ལྟམས། ཏེ་ཏུས་ལ་ཤར་ཕྱོགས་ནེ་ཤེས་རབ་ཅན་སྐར་མ་སིལ་ཁན་ནི་མི་ཁ་ཅིག་ཡེ་རུ་ཤ་ལེམ་མི་གྱལ་ས་ཡོངས་ཏེ་དྲིས། ཡ་ཧུ་དཱ་པའེ་གྱལ་པོ་ལྟམ་ཁན་བོ་ཀ་ནེ་དུག། ང་ཞ་ཁོང་ངི་སྐར་མ་ཤར་ཕྱོགས་ལ་ཐོང་པ་ཁོང་ཇལ་ལ་ལ་ཡོངས་པིན། ཏེ་སྤེ་ར་བོ་ཚོར་ར་ཅིག་གྱལ་པོ་ཧེ་རོད་ཧ་ལས་ཏེ་ཇིགས། ཡང་ཡེ་རུ་ཤ་ལེམ་པ་ཚང་མའང་། གྱལ་པོ་ཧེ་རོད་དི་བླ་མ་འུ་སྐྱོང་དང་ཆོས་ཁྲིམས་ལ་ཁས་པ་ཚང་མ་བོས་ཏེ་དཀོན་མཆོག་གི་ལྡམ་མ་ཛད་ཁན་ནི་མ་ཤི་ཀ་ཀ་རུ་འཁྲུངས་ཤེས་དུག་ཟེར་ཏེ་དྲིས། ཁོང་གུན་ནི་ལན་ཏངས། ཡ་ཧུ་དཱའི་གྲོང་ཁྱེར་བེད་ལེ་ཧེམ་མ། ཀ་ཟུག་ལུང་སྟོན་པ་མི་ཀའེ་དཀོན་མཆོག་གི་མོལ་ལ་ཛད་ཁན་བོ་བྲིའ་ཛད་དེ་ཨིན་ནོག། ཡ་ཧུ་དཱའི་གྲོང་ཁྱེར་བེད་ལེ་ཧེམ་ཡ་ཧུ་དཱ་པའེ་ཡུལ་ལྗོངས་སི་ནང་ང་ཁྱོ་ཞེ་གྲོང་ཁྱེར་ཆུང་ངུན་བོའང་གྲོང་ཁྱེར་མ་ཁག་ཅན་ཞིག་གྱུར་ཨིན། ཅིའ་ཟེར་ན་ཁྱོ་ཞེ་ཕྲོ་ནེ་ཏེ་ཟུག་ལུང་སྟོན་པ་ཞིག་ཡོང་ཨིན། ཀ་བོའེ་ཨིས་ར་ཨེལ་པ་ངའེ་མི་གུན་ལ་ལུག་རྫིའི་ཚུལ་ལ་ལྟ་རྟོག་ཅོ་ཨིན། ཏེ་ནེ་ཧེ་རོད་དི་ཤར་ཕྱོགས་སི་ཤེས་རབ་ཅན་གུན་སུའང་གྱུས་ཆ་མ་ཅུག་ག་ཅིག་པོ་བོས་ཏེ་སྐར་མ་གོ་མ་རང་ཐོང་ཁན་ནི་ཏུས་པོ་གྱུས་ཅོས། ཁོའེ་ཁོང་གུན་བེད་ལེ་ཧེམ་མ་ལམ་ཅུགས་ཏེ་ཟེརས། སོང་། ཞིབ་སལ་ཅོས་ཏེ་ཕྲུ་གུ་བོ་ཚོལ། ཡང་ཁོང་ཐོབ་བ་ཅིག་ལོགས་ཏེ་ཡོངས་ཏེ་ང་ཤོད། ཅིའ་ཟེར་ན་ང་ཁོང་ཇལ་ལ་སོང་སྟེ་ཁོང་ང་ཅོལ་ཨིན། གྱལ་པོའེ་སྤེ་ར་ཟེར་ཁན་གུན་ཉན་ཏེ་སྟིང་ནེ་ཁོང་གུན་ཤར་ཕྱོགས་ལ་ཐོང་ཁན་ནི་སྐར་མའེ་གྱབ་ནེ་སོང་། ཀ་བོ་ཕྲུ་གུ་ཡོད་སའེ་ནས་སི་ཀ་ལེབ་བ་ཅིག་ནམ་ཁའེ་ནང་ང་དྲུལ་མ་དྲུལ་ལ་དུགས། སྐར་མ་བོ་དྲུལ་མ་དྲུལ་ལ་དུགས་ཏེ་ཐོང་ང་ཅིག་ཁོང་གུན་ནི་སེམས་ཐད་པའེ་གངས། ཁང་པའེ་ནང་ང་ཆ་ཅིག་ཁོང་གུན་ནི་ཕྲུ་གུ་ཁོང་རང་ངི་ཨ་མ་མིར་ཡམ་ཉམ་པོ་ཐོང་། ཡང་ཁོང་གུན་ནི་པིག་དོང་ཙུགས་ཏེ་ཕྱག་ཕུལ། ཏེ་ནེ་སྟེར་སྒམ་གུན་ཕེས་ཏེ་སེར་ཕ་རེན་ཀིན་སེན་དང་མེར་ཟེར་ཁན་ནི་དྲི་ཞིམ་ཅན་ནི་སྤོས་དང་མར་རི་སྐྱེས་གུན་ཁོང་ང་ཕུལ། ཡང་ཉི་ལམ་མི་ནང་ང་དཀོན་མཆོག་གི་ཁོང་གུན་ལ་གྱལ་པོ་ཧེ་རོད་ཡོད་ས་ལོགས་ཏེ་མི་ཆ་ཅེས་ལ་སྤང་ཕུད་པ་ལམ་སོ་སོ་ཞིག་ནེ་རང་ཡུལ་ལ་ལོགས་ཏེ་སོང་། ཤེས་རབ་ཅན་གུན་ལོགས་ཏེ་ཆ་ཅིག་དཀོན་མཆོག་གི་ཕོ་ཉ་ཞིག་གི་ཡོ་སེབ་བི་ཉི་ལམ་མི་ནང་ང་མོལ་ཨིན་ཇལ། ལོངས། ཕྲུ་གུ་དང་ཁོང་ངི་ཨ་མ་ཨི་ཇིབ་བི་ཡུལ་ལྗོངས་ལ་ཁྲིད་དེ་ཤོར། ཡང་ནམ་ཚག་པ་ངའེ་མི་ཟེར་ཏེ་ཏེ་ཚག་པ་ཏེ་རུ་དུག། ཅིའ་ཟེར་ན་གྱལ་པོ་ཧེ་རོད་དི་འི་ཕྲུ་གུ་བོ་སད་ཅེས་ལ་ཙལ་ཨིན། ཡོ་སེབ་ལངས་ཏེ་ཕྲུ་གུ་དང་ཕྲུ་གུའི་ཨ་མ་མིར་ཡམ་ཉིས་ཀོ་ཁྲིད་དེ་ཏེ་ན་ཚན་ལ་ཨི་ཇིབ་བི་ཡུལ་ལ་ཤོར་ཏེ་སོང་། ཀ་རུ་ཁོང་གུན་གྱལ་པོ་ཧེ་རོད་ཤི་ཤི་ཚག་པ་ཞུགས། ཀ་ཟུག་གི་དཀོན་མཆོག་གི་ལུང་སྟོན་པ་གྱུད་དེ་ངའེ་ཨི་ཇིབ་བི་ཡུལ་ནེ་ཕི་ལོག་ག་ང་རང་ངི་བུ་ཚ་བོད་ཨིན་མོལ་ཏེ་ཡོད་ཁན་བོ་དྲན་དྲའ་གྲུབ། གྱལ་པོ་ཧེ་རོད་དི་ཤེས་རབ་ཅན་གུན་ནི་མགོ་སྐོར་ཏང་ཁན་བོ་ཧ་གོ་བ་མ་ཧྲན་ཏེ་ཧྲོ་ཡོངས། ཁོའེ་བེད་ལེ་ཧེམ་དང་ཏེའི་ཉེ་ཁོར་རི་ཡུལ་ལི་ནང་ང་ཡོད་ཁན་ནི་བུ་ཚ་ལོ་2་ཡང་ཏེ་སང་ཆུང་ང་ཚང་མ་སོད་ཟེར་ཏེ་ཀའ་ཏངས། ཀ་བོ་ཤེས་རབ་ཅན་གུན་ནི་དང་པོ་རང་སྐར་མ་བོ་ཐོང་ཟེར་ཁན་ནི་ཏུས་ནང་ཞིན་ཨིན་པིན། ཏེ་ནེ་ལུང་སྟོན་པ་ཡེ་རེ་མི་ཡཱ་གྱུད་དེ་དཀོན་མཆོག་གི་མོལ་ཁན་གུན་གྲུབ། ཏེ་བོ་ནི་ར་མའེ་ཡུལ་ནེ་སྐད་ཚོར་ཨིན། ངུ་ཨིན་ཡང་སྡུག་པོ་ཅོ་ཨིན། ར་ཧེལ་ལི་ཕུར་གྱུད་རང་ངི་ཕྲུ་གུ་གུན་ནི་ཕིའ་ངུ་ཨིན། ཨིན་ནའང་སེམས་སོ་མི་གོས། ཅིའ་ཟེར་ན་ཕྲུ་གུ་གུན་ཤི་སྟེ་མེད། གྱལ་པོ་ཧེ་རོད་ཤི་སྟེ་སྟིང་ནེ་ཡོ་སེབ་ཨི་ཇིབ་བི་ཡུལ་ལ་ཡོད་དི་ཏུས་ལ་ཁོའ་ཉི་ལམ་མི་ནང་ང་དཀོན་མཆོག་གི་ཕོ་ཉ་ཞིག་གི་མོལས། ལོངས། ཕྲུ་གུ་དང་ཁོང་ངི་ཨ་མ་ཁྲིད་དེ་ཨིས་ར་ཨེལ་ལི་ཡུལ་ལ་སོང་། ཅིའ་ཟེར་ན་ཕྲུ་གུ་སད་ད་ལ་ཙལ་ཁན་གུན་ཤི་སྟེ་མེད། ཏེ་བོའེ་ཕིའ་ཡོ་སེབ་ལངས་ཏེ་ཕྲུ་གུ་དང་ཨ་མ་ཁྲིད་དེ་ཨིས་ར་ཨེལ་ལི་ཡུལ་ལ་ལོགས་ཏེ་སོང་། ཨིན་ནའང་ཡོ་སེབ་བ་ཧེ་རོ་དའེ་ཚབས་ལ་ཁོའེ་བུ་ཚ་ཨར་ཀེ་ལེས་ཡ་ཧུ་དཱའེ་གྱལ་པོ་ཅོ་ཁན་བོ་ཚོར་ར་ཅིག་ཁོ་ཡ་ཧུ་དཱའེ་ཡུལ་ཇོངས་ལ་ལོགས་ཏེ་ཆ་ཅེས་ལ་ཇིགས། ཁོའ་ཉི་ལམ་མི་ནང་ང་སྤང་ཕུད་ད་ཛད་པ་སང་ག་ལི་ལིའི་ཡུལ་ཇོངས་ལ་སོང་། ཁོང་གུན་སོང་སྟེ་ན་ཟ་རེད་ཟེར་ཁན་ནི་གྲོང་ཁྱེར་རི་ནང་ང་དུགས། ཏེ་ན་བོའེ་ཕིའ་སྔུན་མའེ་ལུང་སྟོན་པ་གུན་ནི་ཁོང་ངི་སྐོར་ལ་ཁོང་ང་ན་ཟ་རེད་པ་ཞུ་ཨིན་མོལ་ཁན་བོ་དྲན་དྲའ་གྲུབ།